ܒܟܠܝܐ ܝܘܚ ܡܢܕܪܫ ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ ܕܐܫܬܐ ܡܢ ܒܬܪ ܥܐܕܐ ܕܕܢܚܐ. ܘܡܩܪܘܒܐ ܝܘܢ ܩܕܡܝܬܐ ܒܣܡܬܐ ܕܪܫܐ ܩܐ ܐܢܫ̈ܐ ܘܚܙܡܢ̈ܐ ܕܥܢܝܕܐ ܕܐܕܝܘܡ ܫܡܢܝܗܝ ܦܝܫ ܠܗܘܢ ܡܘܕܟܪܐ، ܩܐ ܒܝܬܘܬܐ ܕܡܢܚܐ ܡܪܬܢ، ܐܝܢܝ ܕܗܘܝܐ ܝܠܗ ܚܕ ܒܪܘܢܐ ܡܗܘܡܢܐ ܩܐ ܥܕܬܢ ܠܐܟܐ ܒܫܢ̈ܐ ܕܝܠܗ ܦܠܝܚܐ ܓܘ ܕܐܗܐ ܡܪܥܝܬܐ. ܒܬ ܗܡܙܡܢ ܒܠܟܐ ܚܕܟܡܐ ܒܣ ܐܝܡܢ ܕܐܟܠܝܬܘܢ ܛܥܡܬܐ ܘܦܪܩܝܬܘܢ. ܐܕܝܘܡ ܡܫܚܕܬܐ ܝܢ ܐܘܢܓܠܝܘܢ ܕܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ ܡܢܕܪܫ، ܘܩܦܠܐܘܢ 3، ܘܡܢ ܓܪܓܐ ܕ25 ܐܢܐ ܒܬ ܗܡܙܡܢ ܐܕܝܘܡ ܒܘܫ ܙܘܕܐ، ܡܢ ܓܪܓܐ ܕ25 ܗܠ ܓܪܓܐ ܕ27، ܘܚܪܬܐ ܓܪܓܐ ܕ30. ܩܐ ܒܘܬ ܕܐܗܐ ممكن ܫܡܐ ܝܢ title ܕܐܗܐ ܡܟܪܙܬܐ ܝܢ ܟܪܘܙܘܬܐ ܒܬ ܗܘܐ ܝܠܗ ܐܝܡܢ ܕܩܢܘܡܐ ܦܐܫ ܛܘܡܪܐ، ܫܘܒܚܐ ܕܡܫܝܚܐ ܟܐ ܦܐܫ ܚܙܝܐ ܓܘܢ. ܝܥܢܝ حين تدفن الذات يظهر مجد المسيح فينا. When the self is buried, the glory of Christ is revealed within us. ܥܕܢܐ ܕܡܪܢ ܐܬܐ ܠܗ ܘܥܡܕ ܠܗ ܡܢ ܝܘܚܢܢ، ܘܒܝܕܥܝܐ ܝܘܚ ܩܕ ܝܘܚܢܢ ܓܢܗ ܝܗܘܐ ܒܘܫ ܙܘܕܐ ܡܥܡܕ ܗܘܐ. ܐܝܢܐ ܐܝܡܢ ܕܡܫܝܚܐ ܐܬܐ ܠܗ، ܫܘܪܐ ܠܗܘܢ ܐܢܫ̈ܐ ܒܚܫܐ ܒܬܪܗ. So ܗܘܝܐ ܝܠܗ ܚܕܐ ܒܩܪܬܐ، ܚܕܐ ܕܪܫܬܐ، ܒܐܡܪܐ ܒܝܠ ܚܕ ܬܠܡܝܕܐ ܕܝܘܚܢܢ ܡܢ ܚܕ ܝܗܘܕܝܐ. ܘܐܗܐ ܕܪܫܬܐ ܝܢ ܕܘܪܫܐ ܝܠܗ ܒܣ ܕܕܟܝܬܐ، تطهير. So ܒܐܬܝܐ ܝܢܐ ܟܣ ܝܘܚܢܢ، ܒܐܡܪܐ ܝܢܐ ܩܐ ܕܝܗ: ܗܘ ܕܐܢܬ ܝܗܒܠܘܟ ܣܗܕܘܬܐ ܒܘܬ ܕܝܗ، ܗܘ ܕܐܢܬ ܗܘܡܙܡ ܠܘܟ ܒܣܗ، ܗܕܝܐ ܕܘܠܗ ܠܕܗܝ ܦܬܐ ܐܚܪܬܐ ܕܢܗܪܐ ܕܝܘܪܕܢܢ، ܕܘܠܗ ܐܘܦ ܗܘ ܡܥܡܘܕܐ، ܘܪܒܐ ܐܢܫ̈ܐ ܒܚܫܐ ܝܢܐ ܒܬܪܗ. ܠܐܟܐ ܬܠܡܝ̈ܕܐ ممكن ܠܐ ܒܥܝ ܕܡܓܕ ܩܕ ܚܙܝ ܩܕ ܡܫܝܚܐ ܦܝܫܐ ܝܠܗ ܓܘܪܘܣܐ ܘܐܢܫ̈ܐ ܒܐܙܠܐ ܝܢܐ ܒܬܪܗ. ܠܐ ܒܥܝ ܚܙܝ. ܐܢܝ ܡܢ ܝܠܗ ܡܢ ܕܗܝ ܩܝܪܬܐ ܕܝܗܝ، ܣܒܒ ܪܒܝܗܝ ܝܠܗ ܝܘܚܢܢ ܡܥܡܕܢܐ. So ܒܐܬܝܐ ܝܢܐ ܒܐܡܪܐ ܝܢܐ ܐܗܐ ܡܢܕܝ ܩܐ ܕܝܗ، ممكن ܒܚܦܨܠܗ ܝܢ ܗܘ ܐܚܪܢܐ، ܩܕ ممكن ܝܘܚܢܢ ܥܒܪ ܓܘ ܚܕܐ ܩܝܪܬ ܘܪܓܫ ܒܓܢܗ ܐܝܟ ܚܕ ܒܪܢܫܐ ܙܒܘܢ، ܩܕ ܐܡܪ: ܗܐ، ܩܡܘ ܒܚܫܐ ܝܢܐ ܒܬܪ ܡܫܝܚܐ، ܩܡܘ ܠܐ ܝܢܐ ܒܬܪܝ ܒܐܬܝܐ؟ ܒܚܦܨܠܗ ܝܢ ܗܘ ܐܚܪܢܐ ܒܥܝ ܬܠܡܝ̈ܕܐ ܕܝܘܚܢܢ ܡܪܥܫܝ ܩܐ ܝܘܚܢܢ ܩܕ ܐܡܪܝ ܩܐ ܕܝܗ، ܝܥܢܝ ܗܘܝ ܗܫܝܪ ܛܪܐ ܝܘܚܢܢ، ܐܢܫ̈ܐ ܩܡ ܫܒܩܝ ܠܢ ܒܚܫܐ ܝܢܐ ܒܬܪܗ، ܒܬܪ ܡܫܝܚܐ. ܘܐܗܐ ܦܝܫܐ ܝܠܗ ܡܘܕܒܩܬܐ ܐܘܦ ܡܢ ܪ̈ܫܢܐ ܕܝܗܘܕܝ̈ܐ ܘܕܟܗܢ̈ܐ ܘܕܦܪ̈ܝܫܐ، ܐܝܡܢ ܕܡܫܝܚܐ ܡܩܘܡܐ ܝܠܗ ܠܥܙܪ ܡܢ ܓܘ ܕܡܝ̈ܬܐ، ܗܕܟܐ ܝܗܘܐ ܗܝ ܥܓܒܘܬܐ ܪܒܐ ܓܘܪܬܐ، ܩܕ ܐܢܫ̈ܐ ܪܒܐ ܫܘܪܐ ܠܗܘܢ ܗܡܘܢܐ ܒܡܫܝܚܐ ܡܢ ܒܬܪ ܕܚܙܐ ܠܗܘܢ ܩܕ ܡܘܩܡ ܠܗ ܠܥܙܪ ܡܢ ܓܘ ܕܡܝ̈ܬܐ. So ܝܗܘܕܝ̈ܐ ܡܢ ܕܗܝ ܒܚܠܢܘܬܝܗܝ ܘܡܢ ܕܗܝ ܬܚܡܢܬܐ ܕܣܢܝܬܐ ܩܐ ܡܪܢ، ܝܗܘܐ ܒܐܡܪܐ ܝܗܘܐ ܒܥܐ ܠܗܘܢ ܠܐ ܐܚܟܝ ܩܐ ܡܫܝܚܐ ܩܕ ܩܛܠܝ ܗܘܘ، ܐܠܐ ܒܥܝ ܗܘܘ ܐܘܦ ܩܐ ܠܥܙܪ، ܗܘ ܕܩܡ ܡܩܡ ܠܗ ܡܢ ܓܘ ܕܡܝ̈ܬܐ، ܐܘܦ ܩܐ ܕܗܘ ܒܥܝ ܩܛܠܝ ܗܘܘ. ܩܡܘ؟ ܣܒܒ ܒܐܡܪܐ ܪܒܐ ܐܢܫ̈ܐ ܗܡܘܢܐ ܝܗܘܘ ܒܡܫܝܚܐ. So ܡܘܕܝ ܝܢܐ ܒܐܡܪܐ ܣܦܪ̈ܐ ܘܦܪ̈ܝܫܐ؟ ܒܐܡܪܐ ܝܢܐ ܓܡܥ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܘܦܪ̈ܝܫܐ ܡܢ ܐܘܕܠܐ ܘܐܡܝܪܗܘܢ: ܡܘܕܝ ܥܒܕܚ؟ ܡܘܕܝ ܥܒܕܚ؟ ܐܗܐ ܐܢܫܐ ܒܥܒܕܐ ܝܠܗ ܪܒܐ ܥܓܒܘܝܬ̈ܐ ܒܘܬ ܡܫܝܚܐ. ܘܐܢ ܫܒܩܚ ܠܗ ܗܕܟܐ، ܪܒܐ ܒܬ ܗܡܢܝ ܒܝܗ. ܟܠܗ ܒܬ ܗܡܢܝ ܒܝܗ. ܘܒܬ ܐܬܝ ܪ̈ܗܘܡܝܐ، دولة رومانية، ܘܒܬ ܫܩܠܝ ܐܬܪܢ ܘܛܝܦܢ. ܬܪܘܝܗܝ ܒܬ ܫܩܠܝ ܠܗ. ܝܥܢܝ ܡܢ ܓܒܐ ܕܐܡܪܝ ܗܘܘ ܚܩܪܐ ܠܡܪܝܐ، ܝܗܘܐ ܕܟܐ ܣܓܕܚ ܠܗ، ܩܕ ܗܕܝܐ ܕܝܠܗ ܒܝܫܘܥ ܡܫܝܚܐ، ܘܒܚܙܝܐ ܝܘܚ ܐܢܐ آيات ܘܐܢܐ ܥܓܒܘܝܬ̈ܐ، ܐܢܝ ܗܦܟܐܝܬ ܠܐ. ܐܢ ܠܐ ܩܛܠܚ ܠܗ، ܐܚܢܢ ܪ̈ܗܘܡܝܐ ܒܬ ܐܬܝ ܒܬ ܫܩܠܝ ܛܝܦܢ ܘܒܬ ܫܩܠܝ ܐܘܦ ܐܬܪܐ ܕܝܢ. ܘܐܗܐ ܝܠܗ ܩܐ ܬܠܡܝ̈ܕܐ ܕܝܘܚܢܢ ܘܩܐ ܪܒܐ ܡܢ ܟܪ̈ܣܛܝܢܐ ܕܝܢܐ ܒܚܝܐ ܐܝܟܐ ܕܝܢܐ، ܝܠܗ ܚܕ ܓܘܪܒܐ ܪܒܐ ܡܙܕܝܢܐ. ܒܠܟܐ ܪܒܐ ܡܢܢ ܟܐ ܥܒܕܚ ܚܠܡܬ، ܐܝܢܐ ܟܐ ܣܩܕܚ ܐܝܡܢ ܕܚܕ ܐܢܫܐ ܦܐܫ ܒܘܗܪܢܐ، ܚܕ ܐܢܫܐ ܦܐܫ ܡܘܪܡܐ. ܟܐ ܛܠܒܚ ܚܩܪܐ ܕܐܠܗܐ، ܐܝܢܐ ܗܪ ܕܗܝ ܥܕܢܐ ܟܐ ܥܓܙܚ ܐܝܡܢ ܕܫܡܢ ܠܐ ܦܐܫ ܡܘܕܟܪܐ. ܟܐ ܛܠܒܚ ܚܩܪܐ ܕܐܠܗܐ، ܐܝܢܐ ܟܐ ܥܓܙܚ ܐܝܡܢ ܕܫܡܢ ܠܐ ܦܐܫ ܡܘܕܟܪܐ. ܩܐ ܒܘܬ ܕܐܗܐ ܝܘܚܢܢ، ܐܝܡܢ ܕܦܝܫܠܗ ܐܡܝܪܐ ܐܗܐ ܩܐ ܡܢܕܝ ܩܐ ܕܝܗ، ܬܠܡܝ̈ܕܐ ܚܫܒܐ ܝܗܘܘ ܩܕ ܐܡܪ ܗܘܐ ܩܐ ܕܝܗ ܗܐ، ܕܘܙ ܝܬܘܢ. ܐܝܢܐ ܓܘܘܒܐ ܕܝܘܚܢܢ، ܕܝܗܘܐ ܚܕ ܐܢܫܐ ܩܝܡܐ ܓܘ ܒܪܝܐ 30 ܫܢ̈ܐ، ܠܐ ܒܒܐ ܘܕܠܐ ܝܡܐ، ܘܐܠܗܐ ܟܐ ܬܓܒܪ ܗܘܐ ܠܗ. ܓܘܘܒܐ ܕܝܘܚܢܢ ܝܗܘܐ: ܠܐ ܡܨܐ ܐܢܫܐ ܕܫܩܠ ܚܕ ܡܢܕܝ ܐܢ ܠܐ ܦܐܫ ܝܗܒܐ ܩܐ ܕܝܗ ܡܢ ܫܡܝܐ. ܠܐ ܡܨܐ ܚܕ ܐܢܫܐ ܕܫܩܠ ܚܕ ܡܢܕܝ ܐܢ ܠܐ ܦܐܫ ܝܗܒܐ ܩܐ ܕܝܗ ܡܢ ܫܡܝܐ. ܐܝܟ ܕܐܢ ܒܐܡܪܐ ܝܠܗ، ܟܠ ܢܨܝܚܘܬܐ ܝܠܗ ܚܠܥܬ ܡܢ ܐܠܗܐ. ܟܠ ܡܢܬܝܬܐ، ܟܠ ܩܪܝܬܐ ܩܐ ܫܡܫܘܬܐ ܘܟܗܢܘܬܐ ܘܫܪܟܐ، ܝܠܗ ܚܕܐ ܩܪܝܬܐ ܡܢ ܐܠܗܐ. ܐܢܫ̈ܐ ܕܐܙܠܝ ܒܬܪ ܡܪܢ ܝܢ ܒܬܪ ܚܕ ܦܪܨܘܦܐ ܝܠܗ ܐܘܦ ܐܗܐ ܚܠܥܬ ܡܢ ܐܠܗܐ. ܚܠܥܬ̈ܐ ܟܠܗ ܝܢܐ ܡܢ ܐܠܗܐ، ܐܝܟ ܕܒܐܡܪܐ ܝܠܗ ܩܐ ܕܝܢ ܟܬܒܐ ܩܕܝܫܐ، ܡܢ ܫܡܝܐ ܟܐ ܦܝܫܝ ܝܗܒܐ. So ܝܘܚܢܢ ܡܥܡܕܢܐ ܒܥܐ ܐܡܪ، ܠܐ ܚܫܒܝܬܘܢ ܩܕ ܐܢܐ ܥܓܘܙܐ ܝܘܢ ܐܝܡܢ ܕܡܫܝܚܐ ܦܝܫܐ ܝܠܗ ܡܝܘܩܪܐ، ܣܒܒ ܒܬ ܐܬܐ ܚܪܬܐ ܓܘ ܓܪܓܐ 30 ܒܬ ܐܡܪ، ܣܒܒ ܩܐ ܕܗܘ واجب ܝܠܗ ܠܓܪܘܘܣܐ ܘܐܢܐ ܓܪܓ ܦܝܫܢ ܡܘܟܦܐ. ܩܐ ܒܘܬ ܕܐܗܐ ܝܘܚܢܢ ܒܕܝܪܐ ܝܠܗ ܒܥܐ ܚܕ ܦܨܠܐ ܩܕ ܐܡܪ ܘܡܠܦ ܩܕ ܐܢܐ ܠܐ ܝܘܢ ܡܫܝܚܐ، ܣܒܒ ܗܘ ܒܓܢܗ ܐܡܝܪܐ ܠܗ، ܝܐ ܬܠܡܝ̈ܕܝ، ܐܢ ܒܚܫܒܐ ܝܬܘܢ ܗܕܝܐ ܒܥܝܬܘܢ ܐܬܝܬܘܢ ܐܡܪܝܬܘܢ ܩܕ ܡܫܝܚܐ ܬܡܘ ܒܘܫ ܙܘܕܐ ܐܢܫ̈ܐ ܒܚܫܐ ܝܢܐ ܠܟܣܠܗ، ܒܥܝܢ ܐܡܪܢ ܩܐ ܕܝܘܟܘܢ، ܐܢܐ ܡܫܪܝܬܐ ܐܡܝܪܝ، ܐܢܐ ܠܐ ܝܘܢ ܡܫܝܚܐ. ܐܢܐ ܠܐ ܝܘܢ كلمة الله، ܐܠܐ ܗܘ ܝܠܗ ܒܘܬ ܡܪܢ. ܐܢܐ ܠܐ ܝܘܢ ܒܗܪܐ، ܝܗܒܠܝ ܣܗܕܘܬܐ، ܐܢܐ ܠܐ ܝܘܢ ܒܗܪܐ، ܐܠܐ ܡܫܝܚܐ ܝܠܗ ܒܗܪܐ. ܐܢܐ ܠܐ ܝܘܢ ܐܘܪܚܐ، ܐܠܐ ܡܫܝܚܐ ܝܠܗ ܐܘܪܚܐ ܘܫܪܪܐ ܘܗܪ ܒܕܗܝ ܥܕܢܐ ܚܝ̈ܐ. ܩܐ ܒܘܬ ܕܐܗܐ ܫܘܗܪܐ ܕܝܘܚܢܢ ܝܗܘܐ ܩܕ ܡܫܝܚܐ ܦܐܫ ܗܘܐ ܡܘܪܡܐ ܠܥܠܠ ܡܢ ܟܠ ܡܢܕܝ. ܘܝܘܚܢܢ ܓܘܘܒܗ ܗܕܟܐ ܝܗܘܐ ܡܥܓܒܢܐ، ܠܐ ܐܡܝܪܗ ܐܝܟ ܕܐܢ ܐܗܐ ܡܢܕܝ ܠܐ ܝܠܗ ܕܘܙ، ܠܝܬܢ عدالة ܓܘܗ، ܠܐ ܝܠܗ ܟܐܢܘܬܐ. ܣܒܒ ܐܢܐ ܩܕܡܝܬܐ ܫܘܪܐ ܠܝ ܚܠܡܬܐ ܕܝܝ. ܝܘܚܢܢ ܠܐ ܐܡܝܪܗ ܗܕܟܐ. ܣܒܒ ܝܘܚܢܢ ܝܗܘܐ ܐܫܬܐ ܝܪ̈ܚܐ ܡܢ ܩܕܡ ܡܪܢ. ܠܐ ܐܡܝܪܗ ܩܕ ܐܢܫ̈ܐ ܩܡ ܡܢܫܝ ܠܝ، ܐܠܐ ܚܙܐ ܠܗ ܩܕ ܐܗܐ ܝܗܘܐ ܚܕ ܣܝܣܬܡܐ، ܝܗܘܐ ܚܕ ترتيب، ܝܗܘܐ ܚܕ ܡܢܕܝ ܕܡܢ ܐܠܗܐ ܘܡܢ ܫܡܝܐ ܦܝܫܐ ܝܗܘܐ ܝܗܒܐ ܩܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܣܒܒ ܗܘ ܒܓܢܗ ܝܠܗ ܐܠܗܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܝܘܚܢܢ ܒܥܐ ܐܡܪ ܩܕ ܐܢܐ ܗܘ ܓܪܐ، ܗܘ role، ܗܘ دور ܕܝܝ ܦܝܫܐ ܝܗܘܐ ܝܗܒܐ، ܗܕܝܐ ܐܢܐ ܬܘܡܡ ܠܝ ܘܦܘܪܩ ܠܝ. ܘܫܘܗܪܐ ܐܢܐ ܠܐ ܒܥܝܢ ܡܢ ܒܢܝ̈ܢܫܐ، ܐܢܐ ܒܥܝܢ ܫܘܗܪܐ ܡܢ ܡܪܝܐ. ܩܐ ܒܘܬ ܕܐܗܐ واجب ܕܟܠ ܚܕ ܡܢܢ ܝܠܗ ܩܕ ܐܡܪܚ ܟܠ عطية، ܝܢ ܟܠ gift، ܝܢ ܟܠ ܚܠܥܬ ܕܦܝܫܐ ܝܗܒܠܬܐ ܩܐ ܒܪܢܫܐ ܕܫܟܪܚ ܠܗ ܐܠܗܐ ܒܘܬ ܕܝܗ، ܐܝܢܐ ܗܪ ܕܗܝ ܥܕܢܐ ܠܐ ܣܦܪܚ ܩܕ ܐܚܢܢ ܒܪܢܫܐ ܝܢ ܒܢܝ̈ܢܫܐ ܡܚܝ ܠܢ ܟܦܐ. ܘܐܗܐ ܟܐ ܚܙܢ ܠܗ ܐܢܐ ܦܪܨܘܦܐܝܬ ܕܘܟܢ̈ܐ ܪܒܐ ܕܝܘܢ ܗܘܝܐ ܓܘ ܐܡܪܝܟܐ ܘܓܘ ܐܘܣܬܪܠܝܐ ܘܟܢܕܐ ܘܒܕܘܟܢ̈ܐ ܐܚܪ̈ܢܐ. ܩܐ ܛܘܦܣܐ، ܐܝܬܠܢ ܐܚܢܢ ܓܘ ܡܠܬܐ ܕܝܢ، ܟܐ ܚܙܚ ܐܝܡܢ ܕܚܕ ܟܗܢܐ ܡܩܪܘܒܐ ܝܠܗ ܩܘܪܒܢܐ، ܗܪ ܒܕܗܝ ܥܕܢܐ ܙܐ ܐܝܬܢ ܚܕ ܡܢ ܥܠܢ̈ܐ ܡܩܪܘܒܐ ܝܠܗ ܩܘܪܒܢܐ، ܐܢ ܝܠܗ ܐܦܣܩܘܦܐ ܝܠܗ، ܡܝܛܪܦܘܠܝܛܐ ܝܠܗ، ܦܛܪܝܪܟܐ ܝܠܗ. ܟܐ ܚܙܢ ܓܘ ܐܢܫ̈ܐ ܕܝܢ، ܒܐܬܝ ܐܝܟܐ ܕܝܠܗ ܗܘ ܥܠܢܐ، ܗܘ ܐܦܣܩܘܦܐ ܘܥܠܠ، ܐܬܝ ܩܪܒܝ ܩܘܪܒܢܐ ܡܢ ܕܗܘ، ܡܢ ܕܗܘ ܟܗܢܐ ܠܐ ܐܙܠܝ. ܐܢܐ ܥܓܒܢ. ܓܫܘܩܐ ܝܬܘܢ ܒܦܪܨܘܦܐ، ܗܘ ܦܪܨܘܦܐ ܝܠܗ ܐܢܢܩܝܐ ܩܐ ܕܐܢܝ ܐܢܫ̈ܐ، ܝܢ ܗܘ ܩܘܪܒܢܐ ܝܠܗ ܒܘܫ ܐܢܢܩܝܐ ܡܢ ܕܗܘ ܐܦܣܩܘܦܐ، ܡܢ ܕܗܘ ܡܝܛܪܦܘܠܝܛܐ، ܡܢ ܕܗܘ ܟܗܢܐ؟ So ܟܐ ܚܙܢ ܓܘ ܕܐܗܐ ܠܝܬܢ ܫܪܪܐ، ܠܝܬܢ ܗܝ ܕܘܙܘܬܐ. ܟܐ ܚܙܚ ܩܕ ܒܢܝ̈ܢܫܐ ܚܙܝ ܠܢ ܩܕ ܐܡܪܝ ܗܡܢ ܦܠܢ ܐܢܐ ܚܫ ܠܝ ܡܢ ܐܝܕܐ ܕܐܦܣܩܘܦܐ ܝܢ ܡܝܛܪܦܘܠܝܛܐ ܝܢ ܦܛܪܝܪܟܐ ܩܪܘܒ ܠܝ. ܘܐܢܐ ܚܕ ܓܗܐ ܐܡܝܪܝ ܩܐ ܕܝܘܟܘܢ، ܡܘ ܝܠܗ ܦܘܪܫܢܝܐ؟ ܐܝܡܢ ܕܩܘܪܒܢܐ ܦܝܫܐ ܝܠܗ ܡܘܩܪܒܐ، ܟܗܢܐ ܘܐܦܣܩܘܦܐ ܘܥܠܠ ܟܠܗ ܝܢܐ ܒܪܒܪ. ܩܐ ܒܘܬ ܕܐܗܐ ܝܘܚܢܢ ܓܫܩܬܗ ܝܗܘܐ ܐܝܟ ܕܐܡܝܪܝ ܕܡܫܝܚܐ ܦܐܫ ܓܘܪܘܣܐ. ܩܐ ܒܘܬ ܕܐܗܐ ܕܥܪܗ ܓܘ ܠܒܗ ܒܚܦܨ ܠܗ ܐܡܝܪܗ، ܡܥܢܝܐ ܟܬܒ ܠܗ ܩܐ ܕܝܢ، ܒܐܡܪܐ ܝܠܗ ܩܐ ܕܗܘ واجب ܝܠܗ ܕܦܐܫ ܓܘܪܘܣܐ ܘܐܢܐ ܩܕ ܦܝܫܢ ܡܘܒܨܪܐ. ينبغي أن ذاك يزيد وإني أنقص. ܝܘܚܢܢ ܡܥܡܕܢܐ ܐܡܝܪܐ ܝܠܗ، ܝܥܢܝ ܩܐ ܡܫܝܚܐ ܦܐܫ ܡܘܪܡܐ ܘܝܗܒܐ ܐܝܩܪܐ ܘܪܘܡܪܡܐ ܘܚܩܪܐ ܘܫܘܗܪܐ ܘܟܠ ܡܢܕܝ ܩܐ ܡܫܝܚܐ. ܐܢܐ ܡܢܝ ܝܘܢ؟ ܐܢܐ ܝܘܢ ܐܝܙܓܕܐ ܩܡ ܕܝܗ، ܐܢܐ ܝܘܢ ܚܕ ܫܠܝܚܐ ܩܡ ܕܝܗ، ܐܠܐ ܚܩܪܐ ܝܠܗ ܩܐ ܕܝܗ ܟܠܗ. ܩܐ ܒܘܬ ܕܐܗܐ ܟܠ ܚܕ ܡܢܢ، ܟܠ ܚܕ ܡܢܢ ܚܩܪܐ ܩܐ ܡܪܝܐ ܓܪܓ ܝܗܒܠ ܠܗ، ܠܐ ܩܐ ܒܪܢܫܐ. ܚܩܪܐ ܩܐ ܡܪܝܐ ܓܪܓ ܦܐܫ ܗܘܐ ܐܡܝܢܐܝܬ. ܝܕܥܝܬܘܢ ܡܘܚܒ̈ܝ، ܐܝܡܢ ܕܫܡܫܐ ܟܐ ܦܠܛܐ، ܟܠܗ ܟܘܟܒ̈ܐ ܟܐ ܬܠܩܝ. ܐܝܡܢ ܕܫܡܫܐ ܟܐ ܦܠܛܐ، ܟܘܟܒ̈ܐ ܟܐ ܬܠܩܝ. ܐܝܡܢ ܕܡܪܢ ܐܬܐ ܠܗ، ܟܠܗ أنبياء ܕܝܗܘܐ ܡܢ ܩܕܡ ܡܢܗ ܟܠܗ ܫܡܥ ܠܗܘܢ. ܣܒܒ ܟܠ ܡܢܕܝ ܢܒܝܘܬܐ ܘܢܘܒܝܐ ܘprophecy ܝܗܘܐ ܒܣ ܕܡܫܝܚܐ. ܟܠ ܡܢܕܝ ܝܗܘܐ ܒܣ ܕܡܪܢ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܝܘܚܢܢ ܡܥܡܕܢܐ، ܩܐ ܕܝܗ واجب ܝܠܗ ܩܕ ܦܐܫ ܓܘܪܘܣܐ ܘܐܢܐ ܓܪܓ ܦܝܫܢ ܡܘܒܨܪܐ. ܝܠܗ ܕܡܫܝܚܐ ܠܥܠܠ ܝܠܗ ܡܢ ܟܠ ܡܢܕܝ. ܘܐܗܐ ܕܝܘܚܢܢ ܐܡܝܪܐ ܠܗ، ܠܐ ܝܗܘܐ ܐܚܟܝ ܐܝܟ ܕܐܢ ܚܕ ܡܢܕܝ ܕܡܢ ܦܘܡܗ ܦܠܛ ܠܗ، ܠܐ. ܐܠܐ ܒܕܘܙܘܬܐ ܝܗܘܐ ܗܘ عظمة ܕܝܘܚܢܢ، ܗܝ ܓܢܒܪܘܬܐ ܕܝܘܚܢܢ ܡܥܡܕܢܐ، ܩܕ ܩܡ ܐܡܪ ܠܗ ܓܘ ܕܗܝ ܥܕܢܐ ܕܐܢܫ̈ܐ ܚܫ ܠܗܘܢ ܒܬܪ ܡܫܝܚܐ، ܒܫܒܩܐ ܝܗܘܐ ܩܐ ܝܘܚܢܢ ܘܒܚܫܐ ܝܗܘܐ ܒܬܪ ܡܪܢ ܓܘ ܕܗܝ ܥܕܢܐ. ممكن ܚܕ ܡܢܢ ܒܬ ܐܡܪ ܗܘܐ، ܗܐ، ܕܐܟܝ ܫܒܩ ܠܗܘܢ ܩܐ ܕܝܝ ܚܫ ܠܗܘܢ ܒܬܪ ܦܠܢ؟ ܗܘ ܓܘ ܕܗܝ ܥܕܢܐ ܕܝܗܘܐ ܒܚܙܝܐ ܐܢܫ̈ܐ ܒܚܫܐ ܒܬܪ ܡܪܢ، ܗܝ ܥܕܢܐ ܐܡܝܪܐ ܠܗ ܩܐ ܕܝܗ واجب ܝܠܗ ܠܓܪܘܘܣܐ ܘܐܢܐ ܓܪܓ ܨܠܢ، ܓܪܓ ܦܝܫܢ ܡܘܟܦܐ. ܩܡܘܕܝ ܡܫܝܚܐ ܓܪܓ ܦܐܫ ܡܘܪܡܐ ܘܒܪܢܫܐ ܓܪܓ ܦܐܫ ܡܘܟܦܐ؟ ܣܒܒ ܡܫܝܚܐ ܝܠܗ ܩܢܛܪܘܢ، ܡܫܝܚܐ ܝܠܗ مركز، ܡܫܝܚܐ ܝܠܗ ܟܠ ܡܢܕܝ. ܘܟܠ ܢܝܫܐ ܕܚܕܐ ܚܠܡܬ، ܟܠ ܚܕܐ ܚܠܡܬ ܐܢܫܐ ܥܒܕ ܠܗ، ܘܟܠ ܨܠܘܬܐ ܕܨܠܝ ܠܗ، ܘܟܠ ܚܠܥܬ، ܠܐ ܝܠܗ ܐܢܢܩܝܬܐ ܕܗܘ خادم، ܫܡܫܐ ܝܠܗ، ܟܗܢܐ ܝܠܗ، ܚܕ ܡܢ ܥܠܢ̈ܐ ܝܠܗ، ܗܘ ܦܐܫ ܚܙܝܐ، ܠܐ. ܐܠܐ ܡܫܝܚܐ ܦܐܫ ܚܙܝܐ. ܐܠܐ ܕܡܫܝܚܐ ܦܐܫ ܚܙܝܐ. ܘܐܗܐ ܐܝܟ ܕܐܡܝܪܝ، حين تدفن الذات يظهر مجد المسيح فينا. ܝܥܢܝ ܐܝܡܢ ܕܚܠܡܬ ܦܝܫܐ ܝܠܗ ܥܒܝܕܬܐ، ܚܩܪܐ ܘܫܘܗܪܐ ܝܠܗ ܩܐ ܡܪܝܐ. ܡܢܝ ܝܠܗ ܥܒܕܗ ܠܐ ܝܠܗ ܐܢܢܩܝܬܐ. ܡܢܝ ܝܠܗ ܟܠܝܐ ܬܡܐ ܠܐ ܝܠܗ ܐܢܢܩܝܬܐ. ܐܢ ܡܓܕ ܝܘܚ ܡܗܘܡܢ̈ܐ، ܐܢ ܡܓܕ ܟܐ ܝܕܥܚ ܠܗ ܡܫܝܚܐ ܕܟܐ ܣܓܕܚ ܠܗ ܘܐܝܬܠܢ علاقة ܡܢܗ، ܠܐ ܝܠܗ ܐܢܢܩܝܬܐ ܡܘܕ ܫܡܫܐ ܝܠܗ، ܡܘܕ ܩܫܐ ܝܠܗ، ܡܘܕ ܐܦܣܩܘܦܐ ܝܠܗ، ܡܘܕ ܡܝܛܪܦܘܠܝܛܐ ܝܠܗ، ܡܘܕ ܦܛܪܝܪܟܐ ܝܠܗ. ܐܝ ܠܐ ܝܠܗ ܐܢܢܩܝܬܐ ܩܐ ܕܝܢ. ܐܢܢܩܝܬܐ ܝܠܗ ܕܓܫܩܚ ܒمركز ܕܗܘ ܨܠܝܒܐ ܕܝܠܗ ܡܫܝܚܐ ܬܡܐ، ܗܘ ܝܠܗ ܐܢܢܩܝܐ. ܟܡܐ ܝܠܗ ܗܕܝܪܐ ܓܘ ܚܝ̈ܐ ܕܝܝ، ܟܡܐ ܝܠܗ ܗܕܝܪܐ ܓܘ ܚܝܘܬܐ ܕܝܢ، ܟܡܐ ܟܐ ܥܒܕܚ مشيئة ܕܝܗ، ܟܡܐ ܟܐ ܥܒܕܚ ܗܘ ܡܢܕܝ ܕܡܫܝܚܐ ܟܐ ܒܥܝ ܠܗ. ܩܐ ܒܘܬ ܕܐܗܐ ܥܕܬܐ ܠܐ ܦܝܫܐ ܒܢܝܬܐ ܥܠ ܦܪ̈ܨܘܦܐ. ܥܕܬܐ ܠܐ ܦܝܫܐ ܒܢܝܬܐ ܥܠ ܦܪ̈ܨܘܦܐ، على أشخاص، ܐܠܐ ܥܠ ܡܫܝܚܐ ܒܓܢܗ. ܥܠ ܡܫܝܚܐ ܒܓܢܗ. ܚܕ ܩܨܬ ܒܐܬܝܐ ܝܠܗ ܠܕܐܗܐ ܕܝܠܗ ܒܫܡܐ ܕܓܘ ܚܕ ܕܘܟܐ ܓܘ ܦܪܩܬܐ، ܐܝܟ ܕܐܡܪܚ ܓܘ ܚܕ ܕܘܟܐ ܓܘ ܦܪܩܬܐ ܕܐܢܫ̈ܐ ܕܐܡܪܚ ܥܒܪܝ ܝܬܒܝ ܓܘ ܥܕܬܐ، ܚܕܟܡܐ ܡܢܝܗܝ ܗܘܝ ܠܩܕܡܐ، ܚܕܟܡܐ ܡܢܝܗܝ ܗܘܝ ܓܘ ܦܪܩܬܐ. So ܩܨܬ ܒܐܬܝܐ ܝܠܗ، ܒܐܡܪܐ ܚܕ ܝܘܡܐ ܚܕ ܪܙܐ ܦܝܫܐ ܝܗܘܐ ܥܒܝܕܐ، ܪܒܐ ܐܢܫ̈ܐ ܐܝܬ ܗܘܐ. ܚܕ ܐܢܫܐ ܓܘܪܐ ܒܫܢ̈ܐ ܐܬܐ ܠܗ، ܥܒܪܗ ܚܙܐ ܠܗ ܠܝܬ ܕܘܟܐ، ܬܝܒ ܠܗ ܓܘ ܦܪܩܬܐ. ܩܘܪܒܐ ܕܬܪܥܐ ܕܥܕܬܐ. ܘܗܘ ܟܗܢܐ ܒܝܗܒܐ ܗܘܐ موعظة ܕܝܗ، ܝܢ ܟܪܘܙܘܬܐ ܕܝܗ. ܘܒܚܙܝܐ ܝܘܚ ܗܘܐ ܒܐܡܪܐ ܩܕ ܐܘܦ ܬܡܐ ܫܘܒܚ̈ܐ ܦܝܫܐ ܝܗܘܘ ܐܬܝܐ ܡܢ ܙܡܪ̈ܐ، ܘܟܠܗ ܐܢܫ̈ܐ ܫܒܘܚܐ ܝܗܘܘ ܘܡܨܝܘܬܐ. ܐܝܢܐ ܗܘ ܐܢܫܐ ܣܒܐ ܝܗܘܐ ܝܬܝܒܐ ܓܘ ܦܪܩܬܐ ܪܒܐ ܟܟܝܚܐ ܝܗܘܐ. ܒܐܡܪܐ ܓܘ ܦܠܓܐ ܕܨܠܘܬܐ ܝܢ ܦܠܓܐ ܕܪܙܐ ܚܕ ܝܠܐ ܙܥܘܪܐ ܐܬܐ ܠܗ ܩܡ ܦܬܚ ܠܗ ܬܪܥܐ. ܐܝܡܢ ܕܩܡ ܦܬܚ ܠܗ ܬܪܥܐ ܕܥܕܬܐ ܝܢ ܕܥܘܡܪܐ، ܥܒܪܗ ܚܕ ܒܗܪܐ ܕܫܡܫܐ ܘܢܦܠ ܠܗ ܥܠ ܨܠܝܒܐ ܕܝܗܘܐ ܓܘ ܕܗܘ ܒܢܝܢܐ ܕܥܕܬܐ ܦܝܫܐ ܡܘܬܒܐ ܬܡܐ. ܗܘ ܐܢܫܐ ܒܐܡܪܐ ܚܙܐ ܠܗ ܩܕ ܗܘ ܒܗܪܐ ܐܬܐ ܠܗ ܐܚܟܝ ܠܕܗܘ ܨܠܝܒܐ، ܠܕܗܘ ܨܠܝܒܐ ܦܝܫ ܠܗ ܡܚܝܐ ܗܘ ܒܗܪܐ ܕܫܡܫܐ. ܠܐ ܠܕܐܢܝ ܐܢܫ̈ܐ ܕܝܗܘܘ ܝܬܝܒ̈ܐ ܬܡܐ، ܠܐ ܠܟܗܢ̈ܐ، ܠܐ ܠܙܡܪ̈ܐ ܘܠܐ ܠܗܝܟ ܚܕ. ܐܠܐ ܒܐܡܪܐ ܠܕܗܘ ܨܠܝܒܐ ܕܝܗܘܐ ܦܝܫܐ ܡܘܬܒܐ ܬܡܐ ܓܘ ܥܕܬܐ. ܗܝܓܗ ܗܘ ܐܢܫܐ ܣܒܐ ܒܐܡܪܐ ܐܝܟ ܕܐܢ ܐܠܗܐ ܗܘܡܙܡ ܠܗ ܓܘ ܠܒܗ، ܐܡܝܪܗ ܩܐ ܕܝܗ: ܠܐ ܝܠܗ ܐܢܢܩܝܬܐ ܐܝܟܐ ܟܠܝܐ ܝܘܬ ܝܢ ܐܝܟܐ ܝܬܝܒܐ ܝܘܬ، ܐܠܐ ܗܘ ܡܢܕܝ ܐܢܢܩܝܐ ܕܡܫܝܚܐ ܝܠܗ ܩܢܛܪܘܢ ܓܘ ܚܝܘܟ، ܝܠܗ مركز ܕܝܘܟ. ܗܝܓܗ ܒܐܡܪܐ ܗܘ ܐܢܫܐ ܦܠܝܛ ܠܗ ܡܢ ܥܕܬܐ ܘܠܒܗ ܚܕܝܐ، ܘܦܘܪܡܝ ܠܗ ܩܕ ܩܪܒܢܬܐ ܠܟܣ ܐܠܗܐ ܠܐ ܝܠܗ ܩܕ ܐܚܢܢ ܒܥܝܚ ܩܪܒܢܚ ܠܡܪܝܐ ܘܗܘܐ ܠܢ علاقة ܡܢ ܡܪܝܐ، ܠܐ ܝܠܗ ܕܐܝܟܐ ܝܬܒܚ، ܐܠܐ ܕܗܘܐ ܠܢ ܗܘ ܠܒܐ ܕܡܩܪܒܚ ܠܗ ܩܐ ܡܫܝܚܐ. ܐܝܟ ܕܗܘ ܐܢܫܐ عشار ܕܗܘܡܙܡ ܠܗ ܡܪܢ، ܘܗܘ ܐܢܫܐ ܕܫܩܠ ܗܘܐ ܙܘܙ̈ܐ، taxes. ܗܘ ܐܢܫܐ عشار، ܚܕ ܐܢܫܐ ܡܣܟܢܐ ܝܗܘܐ، ܟܠܝܐ ܝܗܘܐ ܓܘ ܦܪܩܬܐ ܡܚܝܐ ܓܘ ܨܕܪܗ. ܐܝܢܐ ܗܘ ܐܢܫܐ ܐܚܪܢܐ ܕܝܗܘܐ ܡܢ ܦܪ̈ܝܫܐ، ܟܠܝܐ ܝܗܘܐ ܓܘ ܫܪܝܬܐ ܘܪܫܗ ܡܘܪܡܐ: ܐܠܗܐ، ܐܢܐ ܟܐ ܨܠܢ ܨܠܘܬܐ، ܐܠܗܐ ܟܐ ܨܝܡܢ، ܘܐܠܗܐ ܟܐ ܥܒܕܢ ܗܕܟܐ ܘܟܐ ܥܒܕܢ ܗܕܟܐ ܘܟܐ ܥܒܕܢ ܐܪ̈ܘܢܐ ܘ10 ܓܘ 100 ܡܢ ܩܢܝܬܐ ܕܝܝ ܝܗܒܢܗ ܩܐ ܒܝܬܘܟ. ܐܝܢܐ ܗܘ ܐܢܫܐ ܕܝܗܘܐ ܓܘ ܦܪܩܬܐ ܝܬܝܒܐ، ܐܝܟ ܕܐܗܐ ܐܢܫܐ ܕܐܕܝܘܡ ܒܩܨܐ ܩܡ ܡܝܢܐ ܝܢ ܡܬܠܐ ܩܡ ܡܝܢܐ، ܒܐܡܪܐ ܟܠܝܐ ܝܗܘܐ ܓܘ ܦܪܩܬܐ ܡܚܝܐ ܓܘ ܨܕܪܗ، ܐܚܟܝ ܒܐܡܪܐ: ܝܐ ܐܠܗܐ ܡܪܚܡ ܥܠܝ، ܐܢܐ ܚܛܝܐ ܝܘܢ. ܨܠܘܬܐ ܕܗܘ ܐܢܫܐ ܐܠܗܐ ܒܘܫ ܩܡ ܩܒܠ ܠܗ ܡܢ ܕܗܘ ܕܝܗܘܐ ܟܠܝܐ ܠܩܕܡܐ، ܗܘ ܦܪܝܫܐ. ܨܠܘܬܐ ܕܗܘ ܒܘܫ ܩܡ ܩܒܠ ܠܗ. So ܡܫܝܚܐ ܓܫܩ ܒܕܘܙܘܬܐ ܓܘ ܠܒܘ̈ܬܢ. ܓܘ ܠܒܘ̈ܬܢ. ܗܡܫܐ ܗܝܡܢܬܝ ܐܠܘܟܘܢ، ܠܐ ܓܫܩܝܬܘܢ، ܠܐ ܐܡܪܝܬܘܢ ܡܢܝ ܝܠܗ ܥܒܕܐ ܪܙܐ. ܗܝ ܠܐ ܝܠܗ ܐܢܢܩܝܬܐ. ܐܢ ܝܘܚ ܐܢܫ̈ܐ ܡܗܘܡܢ̈ܐ، ܗܝܟ ܥܕܢܐ ܠܐ ܐܡܪܝܬܘܢ ܩܕ ܗܐ ܐܦܣܩܘܦܐ ܝܠܗ ܒܐܙܚ، ܠܐ. ܐܝܡܢ ܕܟܗܢܐ ܥܒܕܐ ܝܠܗ، ܝܠܗ ܒܪܒܪ ܗܘ ܩܘܪܒܢܐ ܕܟܗܢܐ ܥܒܕ ܠܗ، ܗܪ ܒܕܗܝ ܥܕܢܐ ܙܐ ܐܝܡܢ ܕܚܕ ܡܢ ܥܠܢ̈ܐ ܕܥܕܬܐ ܥܒܕ ܠܗ. So، ܐܓܪܬܐ ܩܐ ܕܝܢ ܡܘܕܝ ܝܠܗ؟ ܝܠܗ ܕܫܒܩܚ ܡܫܝܚܐ ܓܘ ܬܚܡܢܝܬܢ ܐܡܝܢܐܝܬ. ܓܒܚ ܕܡܫܝܚܐ ܗܘܐ مركز. ܓܒܚ ܠܗ ܡܫܝܚܐ ܗܘܐ ܓܘ مركز ܕܚܝܘܬܐ ܕܝܢ. ܩܕ ܚܬܡܢ ܗܡܙܡܬܝ، ܐܝܟ ܕܬܟܪܝܬܘܢ ܪܒܐ ܓܗ̈ܐ ܗܘܡܙܡܐ ܝܘܢ ܓܘ ܥܐܕܐ ܕܓܠܝܢܐ، ܐܝܡܢ تجلي ܗܘܐ ܠܗ، ܬܡܐ ܝܗܘܐ ܫܡܥܘܢ ܘܝܥܩܘܒ ܘܝܘܚܢܢ، ܬܠܬܐ ܡܢ ܬܠܡܝ̈ܕܐ ܕܡܪܢ. ܐܝܡܢ تجلي ܗܘܐ ܠܗ، ܡܪܢ ܗܘ ܦܓܪܗ ܫܘܪܐ ܠܗ ܒܠܗܝܐ، ܒܢܘܗܪܐ، ܦܝܫ ܠܗܘܢ ܚܙܝܐ ܡܘܫܐ ܘܐܠܝܐ. So ܒܚܙܝܐ ܝܘܚ ܡܢ ܐܘܪܝܬܐ ܡܘܫܐ ܘܐܠܝܐ، ܘܒܚܙܝܐ ܝܘܚ ܡܢ ܚܕܬܐ ܫܠܝܚ̈ܐ، رسل. ܐܝܢܐ ܐܝܡܢ ܕܩܠܐ ܐܬܐ ܠܗ ܡܢ ܫܡܝܐ ܐܡܝܪܗ ܐܗܐ ܝܠܗ ܒܪܘܢܝ ܚܒܝܒܐ ܣܘܓܠ، ܐܠܗ ܡܨܝܬܘܢ. ܐܠܗ ܡܨܝܬܘܢ. ܠܐ ܠأنبياء، ܠܐ ܠܢܒܝ̈ܐ ܘܠܐ ܠܫܠܝܚ̈ܐ، ܐܠܗ ܡܨܝܬܘܢ. ܣܒܒ ܗܘ ܝܠܗ ܩܢܛܪܘܢ، ܗܘ ܝܠܗ مركز، ܗܘ ܝܠܗ center ܕܗܝܡܢܘܬܐ ܕܟܠ ܚܕ ܡܢܢ. So ܩܐ ܡܢܝ ܒܥܝܚ ܡܫܦܪܚ، ܩܐ ܡܢܝ ܒܥܝܚ please ܥܒܕܚ، رضا ܥܒܕܚ، ܩܐ ܐܠܗܐ ܝܢ ܩܐ ܒܪܢܫܐ؟ So ܛܠܒܚ ܡܢ ܐܠܗܐ، ܫܘܒܚܐ ܠܫܡܗ، ܕܡܬܐ ܓܘ ܠܒܘ̈ܬܐ ܕܚܕ ܚܕ ܡܢܢ، ܕܐܚܢܢ ܠܐ ܓܫܩܚ ܒذات ܕܝܢ، ܐܠܐ ܓܫܩܚ ܕܡܫܝܚܐ ܐܚܟܝ، ܚܩܪܐ ܠܫܡܗ ܩܕܝܫܐ، ܦܐܫ ܓܘܪܘܣܐ ܒܝܢ ܘܩܐ ܕܐܢܝ ܕܒܫܡܥܝܢ ܝܢܐ ܐܝܟܐ ܕܝܢܐ. ܐܡܝܢ.